बुझल मैडम से पंचम पाठ पढ़ा पर्यंत ता नाक सिंगारी बाहर हाँ तार भी मन थिला ना पंचम पाठ पढ़ा पर्यंत मैडम ता नाक सिंगारी बहुला हेले आम क्लास भितर जिते झील पढ़ुले सबुठ से सुंदर थिला आ गोटे कथा जानी मैडम आम जो खेल छुट्टी हो जाए आम सब बहुत चोरी खेल खेलु आ से जानी जानी कि सबुदिन गोटाए जगह ही लुचिबो आ मोरी हाथ में धरा पड़िबो बुझिलो तमे भाई मिछुआ का ए मैडम मु मिछ कोनी हेटी आखी मिछ कोनी आउरी गुटाए कथा मैडम आम गां गां रे झियो माने जतले किति किति खेलंतिनी पुओ माने सब ठिया होंती आम गां छुआ माने जो ठिया आइतो से आस्ते आस्ते देइबो आ मु जतले ठिया आइथिबी से जोर जोर की ठिए जोर जोर देइबो मु पछरे जानिली मैडम मु टियोर पाखर थिला बेले ताकू काहे की शोष लागे काहे की ना मु हैंडल मार दिए से तार नही की पानी पिए नही की पानी पिए हां आ से नही की पानी पीला बेले मु तार गोटा जिंस देखिछि नहीं हो ये से मते कोने कोने की चाहे सेदिन आम गाँ पोखर गाधौला कान फुल फुटे हजिगला कांदिला जे गाँ लोक मैंने सब जमा हो गले मत गुड़ाक भल लगे मो माँ को लुचि लुचि पत्थर खादान काम करी कान फुल किणी आउ देखा कही ए सिंगारी ना कि तू मते बा हबू बुझिलो मैडम मो तुलसी मो पाखे थिले मो निजको अमिताभ बच्चन बोली भावे कौन सारा अपेक्षा करी मैडम से दाबो कोन से तो कोठी तुम जानि न कोठी न हो मैडम मते एई कई दिन हो लागुछि मो तुलसी मो पाखा पाखी कोठी अछि पिला दिन जेमिति मो तुलसी वासना होतला हां मते लागुछि मो तुलसी सेमिति वासना होछि मो पाखे पाखे अछि पुनी बेले बेले लागुछि ए जन्म रे आउ कोन ता सहित मोर देखा तम प्रेम तम भल पाइबा कहूची तम तुलसी सहित तम निश्चय देखा हबो मु बंची थिले तो मैडम काली राति रे गोटे काला स्वप्न देखिली मु आम पिंडा रे बसछि मो बापा बो मते आसिकी डाकुचंती ए रतना तू काहे की बसछु रे आम संगे पळेया तू आम संगे रे सुनो जुमा से बागेला कोन कहूची सुनु जुती नाइलो टिकी मु मिछ कहूनी से गंगा भाषा कहूतला मोला लोक माने सेई लोक को डाकंती जो लोकर आयुष्य पूरी जाई थाए से गंगा भाषा मिछ कहूतला से तो निजी को नाम भक्त करी बाती कोन जानि कहलु तापर के पत्र उठे आले असभ्य भाषा रे बारी दिए सेरा पोका बिछाई जा पोका
ହେଇଯାଉ ଟିକିଲି ମୁଁ 100 ବର୍ଷ ବଞ୍ଚିବାକୁ ଚାହୁଁଛି ତତେ ଛାଡ଼ିକି ମୁଁ ମରି ପାରିବିନି ମରଣ ପରେ ନିଦ୍ରା କଲେ ଯନ୍ତ୍ରଣା କି ଛାଡ଼େ ଫଳେ ଯୋଉ ପାପ କରୁଛୁ ଖରାପ ଜାଗା ତୁ ମରିବ ମୁଁ କି ପାପ କରୁଛି ଆରେ ବେଳେ ସାନମାନଙ୍କ ନିଶ୍ୱାସରେ ବଡ଼ମାନେ ଜଳି ପଡ଼ି ପାଉସ ହୋଇଯାନ୍ତି ସେ ବଡ଼ମାନଙ୍କର ଅଭିଶାପ ସାନମାନଙ୍କ ଉପରେ ପଡ଼େନି ଗୋଟେ ଗ୍ୟାସରେ କାଠି ସାରା ଜଙ୍ଗଲକୁ ପଡ଼ି ପାଉସ କରିଦେଲା ଭଳି ସାନମାନଙ୍କ ବିଶ୍ୱାସରେ ବଡ଼ମାନଙ୍କର ଜୁଇ ଜଳେ ତୁମେ ମୋ ଖୁସିର ବିଶ୍ୱାସରେ ଜଳି ପଡ଼ି ପାଉସ ହୋଇଯିବ ମୁଁ ତାର କି କ୍ଷତି କରୁଛି ସେ ମୋ ସାନ ଭଉଣୀ ମୋ ଜୀବନ ମୁଁ କାହିଁ ସେ ମୋତେ ଅଭିଶାପ ଦେବ ମଣିଷ ମରେ ମୋ ଖୁସି ପ୍ରତ୍ୟେକ ମୁହୂର୍ତ୍ତରେ ମରୁଛି ଜଣକୁ ବିବାହ କରିଛି ପ୍ରତ୍ୟେକ ରାତିରେ ମରା ସାଜି ବେଶିଆ ହେଇଯାଇଛି ତମେ କିଏ ଓହୋ ମନେ ପଡ଼ିଲା ତମେ ସେଇ ମ୍ୟାଡାମ ନା ଯେ ବାହା ବେଦରୁ ଏ ଡକାୟତ ସାଙ୍ଗ ଉଠିକି ଆସିଲ 5 ବର୍ଷ ପ୍ରେମକୁ ଭୁଲି ଧୋକା ଦେଇ ଏ ଡକାୟତର ରକ୍ଷା ଦାୟିତ୍ୱ ଝିଅ ଆପଣ ନା ଚାଲି ନଥିଲେ ତ ଭାଇ ଆଜି ଜୀବନରେ ନଥାନ୍ତା ସେ ଯୋଉ ପଇସା ଖର୍ଚ୍ଚ କରି ଅପରେସନ ନ କରିଥିଲେ ମୋ ରତନା ମରି ଯାଇଥାନ୍ତା ତୁ ମୋତେ ଜାଣିନୁ ରତନାର ବୋଉ ଟିକିଲି ତୋର ପୁଅକୁ ମାଡ଼ ମାରି ଚନ୍ଦ୍ରକା ଜଙ୍ଗଲରେ ରାଖ ମୁଖକୁ ଫିଟି ଦେଇଥିଲେ ଏ ଝିଅ ଆଉ ୟା ବାପା ମତେ କୋଉମାନେ ବାଡେଇଥିଲେ ସେମାନଙ୍କୁ ମୋ ଗାଁରେ ଚିହ୍ନି ପାରିଲିନି ଏମାନେ କାହିଁକି ମତେ ବାଡେଇବେ ଠିକ ଅଛି ଯଦି ତୁ କହୁଛୁ ତାହେଲେ ତୋର ପୁରୁଣା ସ୍ମୃତିକୁ ତୁ ସେଇ ନିୟମ କରି କହ ତୁ ଯାହା କହୁଛୁ ସତ ଆଉ ମୁଁ ଯାହା କହୁଛୁ ମିଛ କହିଲେ ରତନା ଏ ଝିଅ ତ ମାରିବାକୁ ଚାହୁଁନଥିଲା ଏ ଝିଅ ତ ବଞ୍ଚିବାକୁ ଚାହୁଁଥିଲା କହିଲେ ରତନା ତୋର ସେ ପୁରୁଣା ସ୍ମୃତି କାନ ଫୁଲ ଛୁଇଁ ନିୟମ କରି ସତ କହ ଯଦି ମିଛ କହିବୁ ତାହେଲେ ସେ ତୋ ଅଦୃଶ୍ୟ ପ୍ରେମିକା ଉପରେ କାହିଁ ଚଢ଼ିଯିବ କହିଯିବ ସେ କହ ସେଦିନ ମାଡ଼ ମାରି ଜଙ୍ଗଲରେ ଇଏ ତାହା ପକେଇଥିଲେ କି ନାହିଁ ଦେଖିଲୁ ଯୋଉ ସାବତକୁ ନିଜର ବୋଲି କହି ନିଜକୁ ବଡ କରିଦେଲୁ କେବଳ ସେ ସାବତକୁ ପାଇଁ କରି କଷ୍ଟ ଭୋଗୁଛୁ ଜାଣିଛୁ ଏଇ ରତନା ଭାଇ ମାତା ମାରି ଜୁଜୁର ସାନ ଭାଇ ବୁବୁକୁ ମେଡିକାଲରେ ପକେଇ ଦେଇଥିଲା ଯୋଉଥିପାଇଁ ଜୁଜୁ ପ୍ରତିଶୋଧ ନେବାକୁ ମୋ ଖୁସିକି ବାହା ଯାତ୍ରା ରହୁଛି ବିଶ୍ୱାସ ନା କରିବ ମରିବନି ନା କିଏ ରେ ତୁ ତୁଟା ସ୍ୱାର୍ଥପର ଭାଇ ନୁହଁ ତୁ ଗୋଟେ ଭକାରୀ ମୁଁ କହୁଛି ତା ମା କହୁଛି ତା ପାଦରେ କଣ୍ଟାଟିଏ ବି ଫୁଟିବନି ତୁ ବୋଧେ ଜାଣିନୁ ଜମଦାର ବାବୁ ଚିତ୍ରଗୁପ୍ତ ତ ପୁଅକୁ ଚିଠି ପଠେଇ ସାରିଲାଣି ଅଧ କଥାରେ ରତନାର ମା ବୋଲି ୟା ମନରେ ଖୁବ୍ ଅହଂକାର